ཆུ་སྲིན་ཉ་མིད་ཟེར་གོ་ནོ་དེ་གི་ལུས་ཡོངས་གི་ཆི་རེད་ཟེར་ན་རྒྱ། ཁུ་གི་ཁྱོན་ཡངས་འདི་ཆི་རེད་ཟེར་ན་ཆི་མོ་ཟིག་ཡོད་ནི་རེད་ཟེར་ན། རྒྱ་ཆེ་ཆུང་བ་ཆི་མོ་ཟིག་ཡོད་ནི་རེད། ཁུ་གི་ཚད་ཆི་མོ་ཟིག་རེད་ཟེར་ན། སྟོང་གསུམ་གྱི་སྟོང་ཆེན་པོའི་ཁྱོན་དང་ཆི་རེད་ཟེར་ན་མཉམ་གི། འདི་མོ་གི་ཆི་རེད་ཟེར་ན་ལུས་ཆེན་པོ་ཡོད་གི། ཆུ་སྲིན་དེ་གི་ཆི་རེད་ཟེར་ན་བ་གི་ཆུ་སྲིན་ཉ་མིད་ཟེར་གོ་ནོ་འདི་གི་ལུས་ཡོངས་གི་ཆེ་ཆུང་བ་ཆི་རེད་ཟེར་ན། ཆུ་སྲིན་ཉ་མིད་ཟེར་གོ་ནོ་དེ་གི་ལུས་ཡོངས་གི་ཆི་རེད་ཟེར་ན་རྒྱ། ཁུ་གི་ཁྱོན་ཡངས་འདི་ཆི་རེད་ཟེར་ན་ཆི་མོ་ཟིག་ཡོད་ནི་རེད་ཟེར་ན། གླིང་བཞི་རི་རབ་ཁོར་ཡུག་དང་བཅས་པ། གླིང་དཀྱིལ་ནས་ཆི་རེད་ཟེར་ན་སྲིད་རྩེ་འོག་མིན་ལ་ཐུག་པའི་བར་ནས། སྲིད་པ་གི་རྩེ་མོ་འོག་མིན། འོག་མིན་སྟུག་པོ་བཀོད་པའི་ཞིང་ཁམས་ཡོད་ག། འོ། འདི་ལ་ཐུག་པའི་བར། གནས་དེ་ན་ད་ཆི་རེད་ཟེར་ན་གླིང་བཞི་བའི་འཇིག་རྟེན་གྱི་ཁམས་ཡོད་གི། གླིང་བཞི་བའི་འཇིག་རྟེན་གྱི་ཁམས་དེ་ནས་ཆི་རེད་ཟེར་ན་དེ་ཙམ་གྱི་བར་ལ། གླིང་བཞི་བའི་འཇིག་རྟེན་གྱི་ཁམས་ནས། དེ་ཙམ་གྱི་བར་ལ་ཆི་རེད་ཟེར་ན་སྟོང་གསུམ་གྱི་ནམ་མཁའ། འདི་མེད་ག། དེ་དང་འདྲ་བའི་འཇིག་རྟེན་གྱི་ཁམས་ཤིག་ལ་ཆི་རེད་ཟེར་ན་ཁམས་ཤིག་རེད། དེ་ནས་ཆི་རེད་ཟེར་ན་གཅིག་གཉིས་ཟེར་བགྲངས་པ་སྟོང་དུ་ལོངས་པ་ན་ཆི་རེད་ཟེར་ན། འདི་ཆི་རེད་ཟེར་ན་སྟོང་དང་པོ་རེད། དེ་ནས་ཆི་རེད་ཟེར་ན། བསྡོམས་པ་མུ་ཁྱུད་གཅིག་གིས་བསྐོར་བ་ལ་ཆི་རེད་ཟེར་ན་སྟོང་གཉིས་པ་རེད། དེ་ནས་ཆི་རེད་ཟེར་ན་ཁོར་ཡུག་ཆེན་པོ་གིས་བསྐོར་བ་ལ་སྟོང་གསུམ་པ་རེད། འདི་ལྟ་བུ་གི་ཆི་རེད་ཟེར་ན་འཇིག་རྟེན་གྱི་ཁམས་བྱེ་བ་ཆི་རེད་ཟེར་ན། ཕྲག་འདི་མོ་བྱེ་བ་གི་ཆི་རེད་ཟེར་ན་ཕྲག་བརྒྱ་འདི་མོ་ཟིག་ད་ཆི་རེད་ཟེར་ན་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་གཅིག་དེ་ཟེར་ག། འོ། དེ་ལྟ་བུའི་ཆི་རེད་ཟེར་ན་སྟོང་གསུམ་གྱི་ཁམས་འདི་མོ་ཆི་རེད་ཟེར་ན། སྟོང་གསུམ་ཡོད་གི་དེ་ཟེར་དང་ད། འོ། སྟོང་གསུམ་གི་ཆི་རེད་ཟེར་ན་སྟོང་ཆེན་པོ་གི་ལུས་གི་ཚད་མཉམ་ནས། ད་དེ་ཆི་རེད་ཟེར་ན་བ་གི་རྒྱ་ཁྱོན་བཞི་དེ་ཆི་རེད་ཟེར་ན་མི་དཔོག་པ་ཟིག་རེད། ཁུ་གི་དེ་མོ་གི་ཚད་དང་ཡོད་ནི། དེ་མོ་གི་རྒྱ་ཁྱོན་ཆེ་ནི་དེ་མོ་ཟིག་ད་ཡོད་ནི་རེད། དེ་བྱས་དུས་ད་ཚོད་ད་ཆི་རེད་ཟེར་ན། སྤྲེའུ་ཐམས་ཅད་ཀྱི་དེ་ཟེར་ར། སྤྲེའུ་ཐམས་ཅད་ཀྱི་ཆི་རེད་ཟེར་ན་སྟོང་གསུམ་གི་སྟོང་ཆེན་པོ་གི་ཁྱོན་དང་མཉམ་པའི་ལུས་ཅན་དེ་མོ་ཡོད་གི། ལུས་ཅན་དེ་དང་འདྲ་བའི་ཆི་རེད་ཟེར་ན། ཚད་དང་ལྡན་པའི་ཆི་རེད་ཟེར་ན་གན་ན་ད་སྤྲེའུ་མཐའ་ཡས་པ། སྤྲེའུ་ཆི་རེད་ཟེར་ན་དེ་མོ་མང་བ་ཟིག་ཡོང་ཁྱེར་སོང་། ཁུ་ཆོའི་རྐང་ལག་གི་ད་ཆི་རེད་ཟེར་ན་རྐང་བ་ར་ལག་པ་ཚང་མ་ཧར་ར་ཚུར་ར་སྦྲེལ་བསྡད་བཏང་ངས། ད་ཆི་རེད་ཟེར་ན་ཟམ་པ་ཆེན་པོ་ཟིག་བཏང་། ཟམ་པ་ཆེན་པོ་ཟིག་བཏང་། ད་ཆི་རེད་ཟེར་ན་ད་རྒྱ་མཚོ་ཧར་ཁ་ཆི་རེད་ཟེར་ན། བུད་སོང་ཟིག། ཟམ་པ་ཆེན་པོ་ཉེ་བར་བཙུགས་སོང་། ནང་དོན་འདི་རེད། འདི་ནང་ན་ཆི་རེད་ཟེར་ན་འཁྱོག་བརྗོད་ཀྱི་རྒྱན་ནི་གཞན་པ་མེད་གི། རིགས་ར་ཡོན་ཏན། འདི་མོ་ཆི་རེད་ཟེར་ན་བྱ་བ་འདི་མོ་གི་རྒྱན་གསུམ་ཡོད་གི། ད་རང་བཞིན་བརྗོད་པའི་རྒྱན་རེད། རྒྱན་ངོས་འཛིན་སླ་ག། དེ་གསུམ་པ་རེད། བཞི་བ་ཡིན་ན། འབར་བའི་ལྷག་མ་སྒྲ་སྒྲོགས་ནི། དཔུང་ཚོགས་མཆི་མ་ལྟ་བརྟེན་ནས་ཟེར་གོ་ནོ་གན་རེད། འབར་བའི་ལྷག་མ་ཟེར་གོ་ནོ། སྔོན་ཆད་ཆི་རེད་ཟེར་ན་གོ་དོན་ཆི་ཟིག་རེད་ཟེར་ན། ཨོ། སྔོན་ཆད་སྤྲེའུ་ཧ་ནུ་མན་ཐ་གིས་ཆི་རེད་ཟེར་ན། གཡོ་སྒྱུ་གི་སྒོ་ནས་ཆི་རེད་ཟེར་ན་མྱེ་བསྲེགས་ནོ་གི། འབར་བ་ཟེར་གོ་ནོ། མྱེ་ཚིག་སོང་ནོ་ར། མྱེ་ཚིག་སོང་ནོ་གི་ལྷག་མ་རེད། ལྷག་མ་ལ་བ་ནོ་ད་སྲོག་ཐར་སོང་ནོ། ཚིག་མ་ཤི་ནོ་གི་ཆི་རེད་ཟེར་ན་སྲིན་པོ་ཐམས་ཅད་ཟེར་གྱི་རེད། སྒྲ་སྒྲོགས་ཟེར་གོ་ནོ་འདི་ཆི་རེད་ཟེར་ན། སྲིན་པོ་ཐམས་ཅད་ཀྱི་རྗེ་བོ་གི་མྱིང་ར། སྲིན་པོ་ཐམས་ཅད་ཀྱི་རྗེ་བོ་སྒྲ་སྒྲོགས་ཟེར་གོ་ནོ་འདི་གིས། ད་ཆི་རེད་ཟེར་ན་སྔོན་ཆད་མྱེ་མ་ཚིག་ནོ་གི་སྲིན་པོ་གི་ལྷག་མ་འདི་ཐམས་ཅད་རིས་ཁྱེར་སོང་ཡང་། ད་རྒྱལ་བོ་རཱ་མ་ན་གིས་ཆི་རེད་ཟེར་ན་སྤྲེའུ་གི་དཔུང་ཚོགས་དང་། ཡང་གཞན་པ་ཆི་རེད་ཟེར་ན། དཔུང་ཚོགས་ཡན་ལག་བཞི་ལྡན་འདི་ཆི་རེད་ཟེར་ན་དྲངས་ངས་ད་སྲིན་ཡུལ་ལ་ཡོང་གོ་གི། འདི་གི་གཏམ་འདི་གོ་ཁྱེར་སོང་ད། ཁུ་གིས་ཆི་རེད་ཟེར་ན་ད། སྔོན་ཆད་ཆི་རེད་ཟེར་ན་མྱེ་མ་ཚིག་ནོ་གི་སྲིན་པོ་གི། འཁོར་ཐམས་ཅད་བསྡུས་ཁྱེར་སོང་ད་ཆི་རེད་ཟེར་ན་དཔུང་ཚོགས་མཆི་མ་ལྟ་བརྟེན་ནས། དཔུང་ཚོགས་ཐམས་ཅད་གིས་ད་སྒུར་ད་བས། དམག་སྒུར་ད་བས་ད་ཆི་རེད་ཟེར་ན། དེ་ན་ག་སྒུག་ད་གི། འཐབ་འཁྲུག་རྒྱག་རྒྱུ་ཆི་རེད་ཟེར་ན་སྒུག་ད་གི། མཆི་མ་ཟེར་གོ་ནོ་དམག་སྒུར་གི་དོན་དག་རེད། ད་རྙིང་བ་ཟིག་རེད་གི། ད་འདི་ནང་གི་རྒྱན་ས་གི་ཆི། དང་པོ་ཡིན་ན་ཆི་རེད་ཟེར་ན་རིགས་རང་བཞིན་བརྗོད་པ་རེད། གཉིས་པ་ཡིན་ན་ཆི་རེད་ཟེར་ན། བྱ་བ་རང་བཞིན་བརྗོད་པ་རེད། དེ་ཆེ་བོ་དང་པོ་གི་ནང་གི་བཞི་བ་མོ་རེད། དེ་ནས་ཆེ་བོ་གཉིས་པ་ཆེ་བོ་ཆེ། མཐར་སྲིན་པོའི་རྒྱལ་བོ་བཀུམ་པའི་ཚུལ་ར། འདི་ལ་ཆི་རེད་ཟེར་ན་ནང་ཚན་གཉིས་ཡོད་གི། དང་པོ་ཡིན་ན་ཆི་རེད་ཟེར་ན་ཇི་ལྟར་འཐབ་པའི་ཚུལ། གཉིས་པ་ཡིན་ན་ཆི་རེད་ཟེར་ན་སྲིན་རྗེ་བཀུམ་པའི་ཚུལ། དེའི་ནང་གི་ཆི་རེད་ཟེར་ན་དང་པོ་ལ་ཡང་། ནང་དོན་འདི་མོ་ཆུང་ཆུང་ཟིག་གི་གཉིས་ཤེས་རྒྱུ་ཡོད་གི། གཅིག་ཡིན་ན་མཚོན་ཆའི་ཚོགས་ལ་བསྔགས་པ། གཉིས་པ་ཡིན་ན་ཆི་རེད་ཟེར་ན་དཔའ་བོ་རྣམས་ཀྱི་ངང་ཚུལ་བརྗོད་པ། དེ་མོ་ཟིག་གི་གཉིས་ཡོད་གི། དེའི་ནང་གི་ཆུང་ངུ་དང་པོ་ཡིན་ན། མ་རྒད་པགས་པ་གསེར་གྱི་བྲང་འགྲོས་ལྟོ་ཡིས་འཁྱུད་ཅིང་། ཀེ་ཀེ་རི་ཡི་མིག་དག་རིག་རིག་གློག་གི་ལྕེ་གཡོ། བརླ་ཡི་ངོས་ལ་རྣམ་པར་འཕྱང་། ཉག་ཕྲན་ཚོགས་ནི་མཐེབ་ལོང་སྦྱོར་བའི་འཕྲུལ་འཁོར། གཤོག་པའི་སྒྲོ་ལྡན་གནམ་དུ་རྒྱུག་ལ་ལྟེ་བ་མེད་ཅེས། འགྲན་པ་བཞིན་དུ་མཆོང་རུ་རྩོམ། གཞུ་རྒྱུད་མཆོག་མའི་ཆུང་མ་ལ་རོལ། དྲག་པོའི་ང་རོས་སྤྲིན་གྱི་སྒྲ་ལ་སྨན་པ་ཉིད་ལྟར། འོན་པའི་ཚོགས་ལ་སྒྲ་དབྱངས་སྟོན་བྱེད་རུ་མཚོན་འཕྱར་ཟེར་གོ་ནོ། མེ་ལྕེ་སྟོང་གི་དྲ་བ་འཁྲུགས་པས། རལ་གྲི་འབར་དང་རལ་གྲི་གཞོན་ནུ། ཆུ་གྲི་དང་ནི་ཀ་ན་ཡ་སོགས། ལང་ལོང་གཡོ་ཞིང་ཐམ་ཐམ་ཟུག་པས་ཕྱོགས་ཀུན་གང་ཟེར་གོ་ནོ་གན་རེད། འདིའི་ནང་དོན་ཆི་ཟིག་ཟེར་དགོས་ནི་རེད་ཟེར་ན། མཚོན་ཆ་གི་བྱེ་བྲག་ཐམས་ཅད་ལ་བསྔགས་པ་རེད་འདི། དེ་ཡང་རིན་པོ་ཆེ་མར་གད། རིན་པོ་ཆེ་མར་གད་གི་ཁུ་བ་ལྗང་གི་ར། འདི་གི་ཆི་རེད་ཟེར་ན་ཞིག་ཡོད་ནོ་གི། ཁ་མདོག་རབ་ཏུ་ལྗང་བ། དོག་པ་ཟེར་གོ་ནོ་གན་ཆི་རེད་ཟེར་ན་སྟག་རལ་དང་གཟིག་ཤུབས་ར། སྟག་རལ་ནི་ཆི་རེད་ཟེར་ན་མདའ་འཇོག་བྱེད་གོ་དེ་རེད། དེ་གི་དོང་རལ་ཟེར་གོ་ནོ་དེ་ར་གཉིས་ཀ་གཅིག་ར་གཅིག་རེད། མདའ་མོ། མདའ་འཇོག་བྱེད་གོ་གི་ཤུབས་ར། ཨོ། མར་གད་ཀྱི་ཆི་རེད་ཟེར་ན། དོག་པ། འདི་གི་ཆི་རེད་ཟེར་ན་དོང་རལ། འདི་ཅི་ལྟ་བུ་རེད་ཟེར་ན་ཁ་མདོག་ལྗང་ཁུ་རེད་ཟེར་གོ་ནོ། ཁ་མདོག་ལྗང་ཁུ་རེད། ཁ་མདོག་ལྗང་ཁུ་ཡིན་ནོ་གི་ཆི་རེད་ཟེར་ན་མདའ་བླུགས་ས་གི་དོང་རལ་དེ། དོང་རལ་ད། གཟིག་ཤུབས་ཐམས་ཅད་གི་ངོ་ལ་དེ། རི་མོ་ཆི་ཟིག་བྲིས་ཡོད་གི་ཟེར་ན། གསེར་གྱི་བྲང་འགྲོས་ལྟོ་ཡིས་འཁྱུད་ཅིང་། མདའ་ལྡིག་ས་གི་དོག་པ་དོང་རལ་དེ་ངོ་དེ་ཆི་རེད་ཟེར་ན་ཆི་ཟིག་གི་རི་མོ་བྲིས་ཡོད་གི་ཟེར་ན། བྲང་འགྲོ་གི་རི་མོ་བྲིས་ཡོད་གི་ཟེར། བྲང་འགྲོ་ཡིན་ན་ཆི་རེད་ཟེར་ན་སྦྲུལ་ར། སྦྲུལ་དེ་མདོག་ཆི་མོ་རེད་ཟེར་ན་སེར་བོ་རེད། གསེར་གྱི་བྲང་འགྲོས། གསེར་ཚོན་གི་དཀྲིས་ནས་ཆི་རེད་ཟེར་ན་འབྲུག། འབྲུག་འདི་མོ་འབྲུག་གི་རི་མོ་འདི་བྲིས་ཡོད་གི། འབྲུག་གི་རི་མོ་འདི་བྲིས་ཁྱེར་སོང་། དེའི་ལྟོ་དེ་ཁ་གི་ད་ཆི་རེད་ཟེར་ན་གང་ལ་འཁྱུད་ཡོད་གི་ཟེར་ན། མར་རྒད་ཀྱི་དོག་པ་ལ་འཁྱུད་ཡོད་གི། མར་རྒད་ཀྱི་དོང་རལ་དེ་ལ་ཀ་ད་ཆི་རེད་ཟེར་ན་དམ་པོ་ཡིན་ནས་ཆི་རེད་ཟེར་ན་ཉེ་བར་འཁྱུད་ལབ་གི། དེ་མི་ཚད་གི། གེ་ཀེ་རི་ཡི་མིག་དག་རིག་རིག། གེ་ཀེ་རི་ཟེར་གོ་ནོ་འདི་ཆི་རེད་ཟེར་ན་རིན་པོ་ཆེ་ཟིག་གི་མྱིང་རེད། རིན་པོ་ཆེ་ཆི་རེད་ཟེར་ན་ཁ་མདོག་དཀར་རོ་ཡིན་ནི་འདི་མོ་ཟིག་རེད། མིང་གཞན་ལ་ཆི་རེད་ཟེར་ན་ཀ་ཀེ་ཏ་ཡང་ཟེར་ནི་རེད། ཨོ། འདི་གི་ཆི་རེད་ཟེར་ན་ཁ་མདོག་དཀར་རོ་ཅན་གི་རིན་པོ་ཆེ་གེ་ཀེ་རི་གི་ཆི་རེད་ཟེར་ན་འབྲུག་ཐམས་ཅད་གི་ཆི་རེད་ཟེར་ན་མྱིག་འདི་ཆི་རེད་ཟེར་ན་བྲིས་ཡོད་གི། མྱིག་ཐམས་ཅད་བྲིས་ཡོད་གི། མྱིག་འདི་ཆི་རེད་ཟེར་ན་དཀར་རོ་ཡིན་ནི་ཆི་རེད་ཟེར་ན་བྲིས་ཡོད་གི། དཀར་རོ་བྲིས་ཡོད་ནོ་དེ་ད་ཆི་རེད་ཟེར་ན། ཁ་མདོག་ལྗང་ཁུ་གི་ཆི་རེད་ཟེར་ན་དོང་རལ་གི་ལ་ཀ་ན། ད་འབྲུག་འཁྱུད་ཡོད་ནོ་འདི་ལ་ཀ་བྲིས་ཡོད་ནོ་གི་རྐྱེན་གི་ད་ཆི་རེད་ཟེར་ན་ད་གསོན་ཉམས་དང་ལྡན་གི། རིག་རིག་ཆི་རེད་ཟེར་ན་ད་གསོན་པོ་ཡིན་ནི་ཆི་རེད་ཟེར་ན་རིག་རིག་ལྟ་གོ་གི། ལྟ་གོ་ནོ་མི་ཚད་གི་ཆི་རེད་ཟེར་ན་གློག་གི་ལྕེ་གཡོ་ཟེར་གོ་ག། དེ་གི་ཤུལ་ན་ཟེར་གྱི་རེད། དེ་གི་ཤུལ་ན་ཆི་ཟིག་གི་ཟེར་ན་གློག་གི་མེ་ལྕེ་གི་རིས། འབྲུག་གི་ཆི་རེད་ཟེར་ན་མ་ནང་ན་རི་མོ་ཆི་ཟིག་བཀོད་གི་ཟེར་ན། ད་བ་གི་མེ་ལྕེ་ལྷམ་ལྷམ་འབར་གོ་ནི་འདི་མོ་གི་ཆི་རེད་ཟེར་ན་རི་མོ་བཀོད་གི། ད་གློག་ཞགས་འཁྱུག་པ་ལྟ་བུ་ར་གི། གློག་ཞགས་འཁྱུག་པ་ལྟ་བུའི་ཆི་རེད་ཟེར་ན་མེ་ལྕེ་འདི་ད་ཆི་རེད་ཟེར་ན་རྣམ་པར་གཡོ་གོ་ནི་འདི་མོ་ཟིག་བྲིས་ཡོད་གི། དེ་དཔའ་བོ་ཐམས་ཅད་ཀྱི་བརླ་ཡི་ངོས་ལ། དཔའ་བོ་ཐམས་ཅད་ཀྱི་བརླ་ཡི་ངོས་ལ་ད་རྣམ་པར་འཕྱང་། མ་ར་ཆི་རེད་ཟེར་ན་གནའ་རེ་ཡོད་གི་ཟེར་གོ་ནི་ནང་དོན་རེད། ཁི་ཆོའི་ནང་ན་ཆི་རེད་ཟེར་ན་བ་གི་མར་རྒད་ཀྱི་དོག་པ་ཡོད་གི། དོག་པ་དེའི་ཐོག་ཆི་རེད་ཟེར་ན་བྲང་འགྲོ་གི་རི་མོ་བྲིས་ཡོད་གི། བྲང་འགྲོ་གི་རི་མོ་དེ་ཆི་རེད་ཟེར་ན་མྱིག་ཆི་མོ་ཟིག་བྲིས་ཡོད་གི་ཟེར་ན་གེ་ཀེ་རི་ཁ་མདོག་དཀར་རོ་ཅན་གི་ཆི་རེད་ཟེར་ན་བྲིས་ཡོད་གི། དེའི་ཤུལ་དེ་ན་ཆི་རེད་ཟེར་ན་མེ་ལྕེ་ལྷམ་ལྷམ་འབར་གོ་ནོ་འདི་མོ་གི་རི་མོ་བྲིས་ཡོད་གི། དེ་ལྟ་བུའི་ཆི་རེད་ཟེར་ན་དོང་རལ་དེ་ད་ཟེར་གྱི་རེད། དཔའ་བོ་ཐམས་ཅད་ཀྱི་ཆི་རེད་ཟེར་ན་བརླ་ངོ་འདི་ན་བཏགས་ཡོད་གི་ཟེར་གྱི། ཉག་ཕྲན་ཚོགས་ནི་མཐེབ་ལོང་སྦྱོར་བའི་འཕྲུལ་འཁོར་གཤོག་པའི་སྒྲོ་ལྡན་གནམ་དུ་རྒྱུག་ལ་ལྟོས་པ་མེད་ཅེས་འགྲན་པ་བཞིན་དུ་མཆོང་བར་བརྩོན་ཟེར་ག། ད་དོང་རལ་དེ་མོ་བ་གི་འཇིགས་སུ་རུང་བ། བརྗིད་ཆགས་པ་འདི་མོ་ཟིག་རེད། དེ་མོ་བརྗིད་ཆགས་པའི་དོང་རལ་དེའི་ནང་ན་ཆི་ཟིག་ཡོད་གི་ཟེར་ན་ཉག་ཕྲན་གྱི་ཚོགས་ཡོད་གི། ཉག་ཕྲན་ན་མདའ་མོ་ར། མདའ་མོ་གི་ཚོགས་ཐམས་ཅད་ད་ཆི་རེད་ཟེར་ན། ཁི་གེ་དེའི་ནང་ན་བཞག་གི། དེའི་ནང་ན་བཞག་ནོ་དེ་ཐམས་ཅད་གི། མདའ་མོ་ཐམས་ཅད་གི་ཆི་རེད་ཟེར་ན་མཐེབ་ལོང་སྦྱོར་བའི་འཕྲུལ་འཁོར། ད་ཆི་རེད་ཟེར་ན་དཔའ་བོ་གི་ཆི་རེད་ཟེར་ན་མདའ་ཡོད་ཀ། དཔའ་བོ་གི་མདའ་དེ་ད་ཆི་རེད་ཟེར་ན་གཞུ་རྒྱུད་གི་མཆོག་མ་འདི་ལ་སྦྱར་བཏང་ད་ཆི་རེད་ཟེར་ན་ད་གཏོང་གོ་ག། མཐེབ་ལོང་སྦྱོར་བའི་འཕྲུལ་འཁོར་གི་ཤུགས་ལ་བརྟེན་པའི། དཔའ་བོ་གི་ཆི་རེད་ཟེར་ན་སོར་མོ་གི་རྩེ་འདི་ལ་བརྟེན་ནས་གཤོག་པའི་རྩལ་དང་ལྡན་པའི་བྲག་སྟེ། ཁོང་ཆོ་ཆི་རེད་ཟེར་ན་སྒྲོ་གཤོག་དང་ལྡན་པ། ཁྱོད་འདབ་ཆགས་རིགས་ཀྱི་ཆི་ཟིག་རེད། ཁྱོད་བ་གི་རང་གི་གཤོག་པ་གཉིས་ལ་བརྟེན་ནས་ཆི་རེད་ཟེར་ན་ནམ་མཁའ་ལ་འགྱོ་ཐུབ་ནོ་འདི་མོ་གི་ཆི་རེད་ཟེར་ན་གྲགས་པ་ཁེངས་པ་དང་ལྡན་ན། ཁོང་ཆོ་ར་ཆི་རེད་ཟེར་ན་ཁྱོད་ལས་མི་དམན་པའི་ཆི་རེད་ཟེར་ན་སྒྲོ་ཡོད། ད་མདའ་གི་ཧ་ནང་ཚུ་ནང་ན་ཆི་རེད་ཟེར་ན་སྒྲོ་སྤེལ་ཡོད་ཀ། སྒྲོ་གི་རྒྱན་ཡོད་ཀ། དེ་ནོ་རྐྱེན་གི། ཁོ་དཔའ་བོ་གི་ཆི་རེད་ཟེར་ན་མཐེབ་ལོང་སྦྱོར་བའི་འཕྲུལ་འཁོར་འདི་ད་ཆི་རེད་ཟེར་ན་ཁོ་ར་ཆི་རེད་ཟེར་ན་གཤོག་པ་ཅན་གི་བདག་ཉིད་ཅན་ཡིན། ཡིན་ན་ད་ཆི་རེད་ཟེར་ན་སྒྲོ་དང་ལྡན་པའི་གཤོག་པ་ཅན་གི་ཆི་རེད་ཟེར་ན་བདག་པོ་ངེད་ཆོ་ཟེར་གྱི་རེད། ཉག་ཕྲན་མདའ་མོ་གི་ཚོགས་ངེད་ཆོ། བྱ་བཞིན་དུ། འདབ་ཆགས་བྱ་བཞིན་དུ་ཆི་རེད་ཟེར་ན་ནམ་མཁའ་འདི་ཆི་རེད་ཟེར་ན་བ་གི་ཐོགས་མེད་དུ་རྒྱུག་པ་ལ་ཆི་རེད་ཟེར་ན་ལྟོས་པ་མེད། འདི་ད་ཆི་རེད་ཟེར་ན་ཁྱེད་ཆོ་བ་གི་དོགས་པ་གཅིག་ར་འཛིན་དགོས་ནི་མ་རེད། སོམ་ཉི་གཅིག་ར་ཆི་རེད་ཟེར་ན་བཅང་དགོས་ནི་མ་རེད། ཁོང་ཆོ་ར་ཆི་རེད་ཟེར་ན་སོམ་ཉི་ཅི་ཡང་མེད་པའི་སྒོ་ནས་བྱ་ཇི་བཞིན་ནམ་མཁའ་ལ་ཆི་རེད་ཟེར་ན། ནམ་མཁའ་འདི་ཆི་རེད་ཟེར་ན་འཕྲེད་ཀྱིས་ཆི་རེད་ཟེར་ན་གཅོད་ཐུབ་ནས། ནམ་མཁའ་ལ་ཆི་རེད་ཟེར་ན་འགྱོ་རྒྱུ་འདི་ད་ཆི་རེད་ཟེར་ན་བ་གི་གལ་མེད་དེ། སོམ་ཉི་གཅིག་ར་མེད། དོགས་པ་གཅིག་ར་མེད་དེ། ད་གཅིག་གཅིག་ག་ཆི་རེད་ཟེར་ན་འགྲན་པ་བཞིན་དུ། འགྲན་བསྡུར་ཡེད་རྒྱུ་བྱས་ད་ཆི་རེད་ཟེར་ན་མཆོང་བར་བརྩོན་ཟིག། ད་མདའ་གི་ཆི་རེད་ཟེར་ན་གན་གི་དོང་རལ་གི་ནང་ནས་ཡར་ལྡང་གོ་གི་ཟེར་ནི་ད། མདའ་ཐམས་ཅད་གི་ཆི་རེད་ཟེར་ན། བྱ་འདི་ཆི་རེད་ཟེར་ན་ནམ་མཁའ་ལ་ཆི་རེད་ཟེར་ན་འཕུར་ཐུབ་ན་ཁོང་ཆོ་ར་ཆི་རེད་ཟེར་ན་འཕུར་ཐུབ་བ། ད་ཆི་རེད་ཟེར་ན་ཁོ་དོང་རལ་འདི་ནང་གི་ཆི་རེད་ཟེར་ན་བཞག་བཏང་ཆི་ཟིག་གི། མདའ་ལྡིག་ས་གི་ཆི་རེད་ཟེར་ན་དོང་རལ་འདི་ནང་གི་མ་འཇོག་ཟིག། དཔའ་བོ་ཆོས་ཆི་རེད་ཟེར་ན་བ་གི་མཐེབ་ལོང་གི་ཆི་རེད་ཟེར་ན་སྦྱོར་བ་འདི་བརྩམས་ད་ཁོང་ཆོ་ར་དེ་ག་རྒྱུག་ཐུབ་བ་དེ་གི། ད་བ་གི་དེ་མོ་ཆི་རེད་ཟེར་ན་བ་གི་ཡིད་ལ་སྙེམས་པ་དང་ལྡན་གི། དགྲ་གི་ཐོག་ཆི་རེད་ཟེར་ན་བ་གི། མདའ་མོ་ཐམས་ཅད་དུ་ཆི་རེད་ཟེར་ན་མཆོང་གི་ད་བ་གི་ཟེར་གི་ནང་དོན་འདི་རེད། གཞུ་རྒྱུད་མཆོག་མའི་ཆུང་མ་ལ་རོལ། དྲག་པོའི་ང་རོས་སྤྲིན་གྱི་སྒྲ་ལ་དམན་པ་ཉིད་ལྟར་འོན་པའི་ཚོགས་ལ་སྒྲ་ཡང་སྟོན་བྱེད་རུ་མཚོན་འཕྱར་དུ་ཡོད་ཀ། གཞུ་རྒྱུད་འདི་ཆི་རེད་ཟེར་ན་ཡ་མཆོག་མ་མཆོག་ཡོད་ཀ། གཞུ་རྒྱུད་ཀྱི་ཆི་རེད་ཟེར་ན། གཞུ་རྒྱུད་མཆོག་མ་གི་ཆི་རེད་ཟེར་ན་དར་མ་འདི་གི། ཆུང་མ་ལ་རོལ། གཞུ་གི་རྒྱུད་ཀྱི་དར་མ་འདི་གི་ཆི་རེད་ཟེར་ན་མཆོག་མ་གི། ཡ་མཆོག་མ་མཆོག་གི་ཆུང་མ་འདི་ལ་ཆི་རེད་ཟེར་ན་དགའ་མགུར་སྤྱོད་པ་རེད། དེ་དགའ་མགུར་བྱས་ནས་ད་གཞུ་འཐེན་བཏང་ནི་ར། གཞུ་གི་རྒྱུད་སྐུད་འདི་ཆི་རེད་ཟེར་ན་འཐེན་ཁྱེར་སོང་བས། ཡ་མཆོག་དར་མ་གི་ཆི་རེད་ཟེར་ན་མ་མཆོག་ཆུང་མ་ལ་ཆི་རེད་ཟེར་ན་དགའ་མགུར་སྤྱོད་གོ། ད་གཞུ་གང་བུར་འཐེན་པ་ར། གཞུ་གང་བུར་བརྡུང་བ་རེད། གཞུ་གང་བུར་བརྡུང་བ་དེ་གི་ཆི་རེད་ཟེར་ན་དགའ་མགུར་རོལ་བའི་དྲག་པོའི་ང་རོ་འདི་གི། ད་ཆི་རེད་ཟེར་ན་ཁོ་བ་གི་མདའ་འདི་མི་འཕེན་ན་ཆི་རེད་ཟེར་ན་ནམ་འཕེན་རྒྱུ་ཟེར་ནོ་དེ་མོ་གི་ཆི་རེད་ཟེར་ན་ཁེངས་དྲེགས་གི་ང་རོ་འདི་གི་ཟེར་གྱི་རེད། སྒྲ་འདི་གི། སྤྲིན་གྱི་སྒྲ་ལ་དམན་པ་ཉིད་ལྟར། སྤྲིན་གྱི་སྒྲ་དབྱངས་ཅན་གང་རེད་ཟེར་ན་འབྲུག་སྒྲ་ར། འོ་འབྲུག་སྒྲ་འདི་གིས་ཆི་རེད་ཟེར་ན་སྒྲ་འདི་ཚོ་ར་སིལ་གྱིས་མནན་བཏང་ནས། འདི་མོ་གི་ཆི་རེད་ཟེར་ན་སྒྲ་ཆི་རེད་ཟེར་ན་འུར་ཞིང་འགེངས་པ་རེད། དེ་ལྟ་བུའི་སྒྲ་ཆེན་པོ་དེ་གིས་ཆི་རེད་ཟེར་ན་འོན་པའི་ཚོགས་ལ་སྒྲ་དབྱངས་སྟོན་བྱེད། སྒྲ་མི་ཐོས་པའི་འོན་པ་ཡོད་ཀ། འོན་པ་གི་ཚོགས་ཐམས་ཅད་ལ་བཟོ་ར་ཆི་རེད་ཟེར་ན་སྒྲ་དབྱངས་འདི་སྟེར་ཐུབ་གི། འོན་པ་གི་རྣ་བ་ལ་ཡང་ཆི་རེད་ཟེར་ན་སྒྲ་དབྱངས་འདི་ཆི་རེད་ཟེར་ན་ཧ་ར་སྟོན་ཐུབ་གི། དེ་མོ་གི་སྟོན་ཐུབ་པའི་ཆི་རེད་ཟེར་ན་ད་མདའ་དང་ཆི་རེད་ཟེར་ན་གཞུ་དང་གྲི་དང་ཆི་རེད་ཟེར་ན་མདུང་ལ་སོགས་པའི་ཆི་རེད་ཟེར་ན། མཚོན་ཆ་རུ་མཚོན། འདི་ད་ཆི་རེད་ཟེར་ན་ནམ་མཁའི་དགུང་ང་ཆི་རེད་ཟེར་ན་འཕྱར་ཡོད་གི། དཔའ་བོའི་ཚོགས་ཀྱི་ཆི་རེད་ཟེར་ན་བ་གི་ནམ་མཁའ་གི་དགུང་ང་ཆི་རེད་ཟེར་ན་འཕྱར་ཡོད་གི། མེ་ལྕེ་སྟོང་གི་དྲ་བ་འཁྲུགས་པའི་རལ་གྲི་འབར་དང་རལ་གྲི་གཞོན་ནུ། ཆུ་གྲི་དང་ནི་ཀ་ན་ཡ་སོགས། ལོང་ལོང་གཡོ་ཞིང་ཐན་ཐུན་ཟིལ་གྱིས་གཤོག་གིས་འགེངས། ད་ཆི་རེད་ཟེར་ན་མེ་ལྕེ་སྟོང་ཕྲག་གི་དྲ་བ་ཆི་རེད་ཟེར་ན་ནམ་མཁའ་ལ་འཁྲུགས་པ་བཞིན་དུ་དེ་ཟེར། ད་མཚོན་ཆ་གི་བྱེ་བྲག་གང་གང་ཡོད་གི་དེ་ཟེར་ན། རལ་གྲི་ཡོད་གི། རལ་གྲི་འདི་ཆི་རེད་ཟེར་ན་བ་གི་འོད་ལམ་ལམ་ཡེད་གོ་གི། འོད་འབར་གོ་གི་ལ་ཀ་ན། དེ་མི་ཚད་གི་ཆི་རེད་ཟེར་ན་རལ་གྲི་གཞོན་ནུ་ཟེར་གོ་ནོ་རལ་གྲི་ཆུང་ཆུང་། གྲི་ཆུང་ཆུང་དེ་མོ་ཡང་ཆི་རེད་ཟེར་ན་མང་གི། དེ་མི་ཚད་གི་ཆི་རེད་ཟེར་ན་ད་ཆུ་གྲི། དེ་ནས་འོ་ན་ཆི་རེད་ཟེར་ན་ཀ་ན་ཡ་འཕང་མདུང་ར། མདུང་ཧར་འཕེན་བྱེད་གོ། འཕང་མདུང་། འདི་ལྟ་བུ་མཚོན་ཆ་གི་བྱེ་བྲག་ཐམས་ཅད་ད་ཆི་རེད་ཟེར་ན་བགྲང་གིས་མི་ལང་བ་འདི་ད་གཡུལ་ངོ་གི་ནམ་མཁའ་དེ་ན་ད་ལང་ལོང་ར་ཟིང་ཟིང་ཟིང་ནས་ཆི་རེད་ཟེར་ན་ཕན་ཚུན་གཡོ་གི། དེ་མི་ཚད་གི་ཆི་རེད་ཟེར་ན། ཕ་རོལ་པོས་ཆི་རེད་ཟེར་ན་ཚུར་ལ་འཕངས་པ་དང་། ཚུ་རོལ་པོས་ཆི་རེད་ཟེར་ན་ཕ་རོལ་ལ་བརྒྱབ་པའི་ཆི་རེད་ཟེར་ན་སྒྲ་གིས་ད་ཐམ་ཐམ་ཐམ་ཡེད་ནས་ཆི་རེད་ཟེར་ན་གཅིག་གཅིག་ག་ཆི་རེད་ཟེར་ན་གསིག་གི། གཅིག་གཅིག་ག་ཤོག་གི་ཁྱེར་སོང་། ད་ཆི་རེད་ཟེར་ན་གཤོག་གིས་འགེངས། ད་ཀུ་ཅོ་གི་ད་ཆི་རེད་ཟེར་ན་མཚོན་ཆ་གི་བ་གི་རྒྱག་རེས་ཡེད་གོ་ནོ་གི་ཐག་ཐག་ར་ཐམ་ཐམ་གི་ཆི་རེད་ཟེར་ན་ཀི་སྒྲ་འདི་གིས་ད་ཕྱོགས་ཕྱོགས་སུ་ཆི་རེད་ཟེར་ན་ཁྱབ་བསྡད་གི། ད་ཁིར་གི་གཡུལ་ངོ་གི་ཆི་རེད་ཟེར་ན་བ་གི་མཚོན་ཆ་གི་ནུས་པ་འདི་ཆི་རེད་ཟེར་ན་གོ་ནི་རེད། དེ་ནས་འུ་ཆོས་སྙན་ངག་གི་རྒྱན་བཤད། མར་གད་དོག་པ་ཟེར་གོ་ནོ་གན་ནི་མ་གི། མར་གད་དོག་པ་གསེར་གྱིས་དྲངས་འདྲའི་ལྟོ་ཡི་ཆུ་ཀྱང་ཟེར་གོ་ག། གན་བ་དེ་ཡོན་ཏན་རང་བཞིན་བརྗོད་པའི་རྒྱན་རེད། ད་གན་ཙིག་གེ་གོ་དཀའ་མོ་སྦྱར་བཏང་ནི་མ་གཏོགས་ཆི་རེད་ཟེར་ན་འཁྱོག་བརྗོད་ལ་ཅང་མེད་གི་ཁིར་གི། དེ་ནས་གློག་གི་ལྕེ་གཡོ་ཟེར་གོ་ནོ་གན་བ་དེ། ཀེ་ཀེ་རི་ཡི་མིག་དག་རིག་རིག་གློག་གི་ལྕེ་གཡོ་ཟེར་གོ་ག། ཏིང་ངེ་འཛིན་གི་རྒྱན་རེད་གི། རི་མོ་ཟིག་ག་ཆི་རེད་ཟེར་ན་བ་གི། མྱིག་རིག་རིག་ཡེད་རྒྱུ་ར་ཆི་རེད་ཟེར་ན་ལྕེ་གཡོ་རྒྱུ་འདི་མོ་གི་ཆི་རེད་ཟེར་ན་གན་ཡོད་ནི་མ་ར། ཏིང་ངེ་འཛིན་གི་རྒྱན་རེད། དེ་ནས་བླ་ཡི་ངོ་ལ་རྣམ་པར་འཕྱང་ཟེར་གོ་ནོ་ཡོན་ཏན་རང་བཞིན་བརྗོད་པའི་རྒྱན་ར། དེ་ནས་མར་འོང་ན་ཆི་རེད་ཟེར་ན་སེམས་མེད་རབ་རྟོག་གི་རྒྱན་ཡོད་གི། སེམས་མེད་རབ་རྟོག་གི་རྒྱན་ཡོད་གི། ཉག་ཕྲན་ཚོགས་ནི་ཐེ་ལོང་སྦྱོར་བའི་འཕྲུལ་འཁོར་གཤོག་པས་སྒྲོ་ལྡན་གནམ་དུ་རྒྱུག་ལ་ལྟེ་བ་མེད་ཅེས་འགྲན་པ་བཞིན་དུ་མཆོང་བར་རྩོམ་ཟེར་གོ་ནོ། གན་ན་ཆི་རེད་ཟེར་ན་རབ་རྟོག་གི་རྒྱན་གི་ནང་ནས་སེམས་མེད་རབ་རྟོག་གི་རྒྱན་རེད། འགྲན་པ་བཞིན་དུ་མཆོང་བར་རྩོམ་ཟེར་གོ་ནོ་གན་དངོས་པོའི་དཔེ་རེད། དེ་ནས་འོ་ན་གཞུ་རྒྱུད་ཆུང་མའི་མཆོག་མ་ལ་རོལ་ཟེར་གོ་ག། གན་ཆི་རེད་ཟེར་ན། གཞུ་རྒྱུད་ཆུང་མའི་མཆོག་མའི་ཆུང་མ་དེ་ཟེར། གཞུ་རྒྱུད་ཀྱི་ཆི་རེད་ཟེར་ན་གཞུ་རྒྱུད་ཀྱི་བྱུང་ནས་ཡིན་ན་དར་མ་གི་གཟུགས་སུ་འགོད་དགོས་ནི་རེད་དྲ། འདི་ནས་དངོས་སུ་མ་བཀོད་ཟིག། མཆོག་མའི་ཆུང་མ་དེ་ཟེར་ཆི་རེད་ཟེར་ན། མཆོག་མ་གན་ཆི་རེད་སོང་ཆུང་མ་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་མ་བསྡུས་ཟིག། མ་བསྡུས་ན་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། དྲག་པོའི་ང་རོས་སྤྲིན་གྱི་སྒྲ་ལ་དམན་པ་ཉིད་སྟེར་ཟེར་གོ་ག། གན་གི་ཆི་རེད་ཟེར་ན་དམན་པ་སྟེར་ཟེར་གོ་ནོ་གན་ཆི་རེད་ཟེར་ན་མཚུངས་པ་གསལ་བྱེད་ཀྱི་སྒྲ་རེད། དེས་ན་ཆི་རེད་ཟེར་ན་ཁི་གེ་དཔེ་རྒྱན་གྱི་ནང་ནས་དངོས་པོའི་དཔེ་རེད། འོན་པའི་ཚོགས་ལ་ལ་སོགས་པ་ཆི་རེད་ཟེར་ན་ད་ཤར་ཕྱོགས་གོ་ཁྲ་བས་འདོད་པའི་ཆི་རེད་ཟེར་ན་མཛེས་པའི་ཡོན་ཏན་ལ་སྦྱར་བའི་རྒྱན་རེད། བཞི་བ། རྐང་བ་བཞི་བ་ཆི་རེད་ཟེར་ན་ད་རིགས་ར་བྱ་བ་ར་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། ཤོ་ལོ་ཀ་ཧྲིལ་བོ་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་དྲག་ཤུལ་གྱི་ཉམས། འདི་དང་ཆི་རེད་ཟེར་ན་འཇིགས་རུང་གི་ཉམས། འདི་གཉིས་ཀ་ཆི་རེད་ཟེར་ན་སྦྲགས་མ་རེད། དེ་ནས་འུ་ཆོས་གཉིས་པ་གི་ནང་གི་ཆུང་ངུ་གཉིས་པ་བཤད། དཔའ་བོ་རྣམས་ཀྱི་ངང་ཚུལ་བསྟན་པ་བརྗོད་ལ། རིགས་དང་སྒྱུ་རྩལ་མཐར་སོན་པར། སྒྲ་ཐབས་མཁས་པ་དཔའ་བོའི་ཚོགས། འདྲེས་པ་ལྟ་བུར་སྟོན་ཅིང་འདེབས། ས་ལ་འབྱར་ཞིང་ཉེ་བར་རྩོམ། འདར་བ་ལྟར་སྟོན་གཡུལ་རག་བྱེད། བཟུང་ཞིང་བཟུང་ཞིང་བསྙེན་པ་དང་། ཀྱེ་ཀྱེ་ཧང་ཧང་ཆོམ་ཆོམ་བྱེད། ཁྲག་རྒྱུན་འཛག་ལྡན་སོ་སྒྲ་འབྱིན། ཡ་ལད་ཚོགས་ནི་དངུལ་དཀར་གྱི། དྲི་མེད་མེ་ལོང་བཞིན་དུ་འབར། དངུལ་གྱི་ཐིགས་པ་རྒྱས་པ་ཡིས། གསེར་ལྡན་མ་ལ་བསང་གཏོར་བྱེད། རབ་ཏུ་མཚོ་རྣམས་འགགས་ཏེ་འདྲིལ། སྡར་མ་འབྲོས་པའི་གདོང་དང་ནི། དཔའ་བོ་གཡུལ་དུ་ཞུགས་པ་ཡིས། གདོང་བ་འཐབ་པའི་ཕག་གདོང་གིས། ནམ་མཁའི་ངོས་ཀུན་རལ་བ་བཞིན། སོ་ལྡན་སྣ་ཞགས་གཅོད་པ་ཡིས། ལ་ལ་ལྷ་ཡི་མདུན་སར་འཕེན། འགའ་ཞིག་སྡང་བའི་སེམས་ཉིད་མེས། རང་ཉིད་སྲེག་པའི་ཕྱིར་དུ་བོར་ཟེར་གོ་ནོ་གན་རེད། འདི་བསྡོམས་པས་རྐང་བ་21ཡོད་གི། འདིའི་ནང་ནས་གཙོ་བོ་ཆི་རེད་ཟེར་ན་དཔའ་བོ་ཐམས་ཅད་ཀྱི་ཆི་རེད་ཟེར་ན་ངང་ཚུལ་བཤད་གོ་ནི། གཡུལ་ངོ་གི་ཆི་རེད་ཟེར་ན་འཐབ་གོ་ནོ་དེ་ཐམས་ཅད་ཀྱི་དཔའ་བོ་ཐམས་ཅད་ཀྱི་ངང་ཚུལ་འདི་ཆི་མོ་རེད་ཟེར་ན། རིགས་དང་སྒྱུ་རྩལ་ཟེར་ཡོད་ཀ། རིགས་ཡིན་ན་ཆི་རེད་ཟེར་ན་རིག་པའི་གནས་རེད། རིག་པའི་གནས་ཆི་རེད་ཟེར་ན་ཆེན་པོ་ལྔ་དང་ཆི་རེད་ཟེར་ན་ཆུང་བ་ལྔ་ཡོད་ཀ། སྒྲ་ཚད་བཟོ་གསོ་ནང་དོན་ཡིན་ན་ཆི་རེད་ཟེར་ན་རིག་གནས་ཆེ་བ་ལྔ་རེད། ད་སྙན་ངག་དང་མངོན་བརྗོད་དང་ཟློས་གར་དང་ཆི་རེད་ཟེར་ན་གར་རྩེད་སྡེབ་སྦྱོར་ཡིན་ན་རིག་གནས་ཆུང་བ་ལྔ་རེད། དེ་ལྟ་བུའི་ཆི་རེད་ཟེར་ན་རིག་པའི་གནས་དང་ཟེར་གྱི། སྒྱུ་རྩལ་ཡིན་ན་ཆི་རེད་ཟེར་ན་སྒྱུ་རྩལ་64ཡོད་ཀ། དབྱངས་ཀྱི་ངེས་པ་བདུན་དང་གར་གྱི་ཆ་བྱད་དགུ། རོལ་མོའི་བྱེ་བྲག་18། བཟོ་ལ་གཏོགས་པ་ 30། བསྡོམས་པས་ཆི་རེད་ཟེར་ན་ 64 རེད། སྒྲིག་ཤེས་གནས་དང་། སྒྱུ་རྩལ་ 64 གི་གནས་ཐམས་ཅད་ལ་ཆི་རེད་ཟེར་ན་སྦྱང་བ་མཐར་སོན་པར་ཆི་རེད་ཟེར་ན་སྦྱངས་ཡོད་གི། དེ་ནས་ཀྱང་གི་ཆི་རེད་ཟེར་ན་དགྲ་བོ་འདི་ཆི་རེད་ཟེར་ན་འཇོམས་པའི་ཐབས་ལ་ཤིན་ཏུ་མཁས་པ། གཡུལ་ངོར་འཇུག་པ་ཡང་ཆི་རེད་ཟེར་ན་དཔའ་དང་བརྟུལ་ཞུགས་ལྡན་པ། འདི་མོ་གི་ཆི་རེད་ཟེར་ན་དཔའ་བོ་གི་ཚོགས་ཐམས་ཅད་གཡུལ་ངོ་ནས་ཟེར་གྱི་རེད། དགྲ་ཟླ་ཕ་རོལ་གྱི་དགྲ་ཟླ་གི་ཆི་རེད་ཟེར་ན་མཚོན་ཆ་གི་མདུང་རྩེ་དེ་རང་གིས་གཏད་ཡོད་དུས་ཐ་ཚོ། མཚོན་ཆ་གི་ཆི་རེད་ཟེར་ན་བྱེ་བྲག་རྣོ་ངར་ཅན་དེ་ཆི་རེད་ཟེར་ན་རང་གིས་གཏད་ཡོད་དུས་ཐ་ཚོ། ད་ཕྱི་ཁོ་ར་ཆི་རེད་ཟེར་ན་ཕྱི་ནུར་བཏགས་གི་ཆི་རེད་ཟེར་ན་འགྲོ་གོ་ནོ་གི་ཆི་རེད་ཟེར་ན། འདི་མོ་གི་ངང་ཚུལ་སྟོན་གོ་གི་ར། ལྟ་བུར་སྟོན་ཀྱང་། འོན་ཀྱང་ཆི་རེད་ཟེར་ན་ཁིར་གི་དངོས་སུ་ཆི་རེད་ཟེར་ན་འགྲོ་གོ་ནི་མ་རེད། འགྲོ་གོ་ནི་མ་རེད། འདི་གི་ཕྱི་ཁོ་ར་ཡོང་ཆི་རེད་ཟེར་ན་མཚོན་ཆ། དགྲ་བོ་ལ་ཆི་རེད་ཟེར་ན་མཚོན་ཆ་བརྡེག་གོ་གི། ཕྱི་ཁོ་ར་ཡོང་ཆི་རེད་ཟེར་ན་གློ་རྒྱག་ག་ཡོང་ད་ཆི་རེད་ཟེར་ན་དགྲ་བཀས་གོ་གི། དེ་རང་ཉིད་སྲུང་བའི་ཐབས་ཡིན་ནོ་མ་གཏོགས། དངོས་སུ་ཆི་རེད་ཟེར་ན་བ་གི་ཕ་རོལ་པོ་ལ་སྐྲག་གི་ཆི་རེད་ཟེར་ན་འགྲོ་གོ་ནི་མ་རེད། ཤི་སྐབས་སུ་ཆི་རེད་ཟེར་ན་ཁུ་ཆོ་བ་གི་ས་འབྱར་རེ་བ་གི་མར་ར་ཉལ་གོ་ནི་ཐང་ནས། འདི་མོ་གི་ལྟད་མོ་བ་ཆི་རེད་ཟེར་ན་ས་འབྱར་རེ་ཆི་རེད་ཟེར་ན་བ་གི་ཉལ་གོ་ནོ་གི་ཐང་ནས་ཆི་རེད་ཟེར་ན། འདི་མོ་གི་རྣམ་འགྱུར་སྟོན་གོ་གི་ར། དེ་ཡང་ཆི་རེད་ཟེར་ན་བ་གི་ཐང་ཆད་ཐང་མར་ར་ཉལ་ནི་མ་རེད། ཡུད་ཙམ་གྱིས་ཅིག་གློ་རྒྱག་ག་ཆི་རེད་ཟེར་ན་བ་གི་ལྡིང་ཡོང་ཡང་ཆི་རེད་ཟེར་ན་དགྲ་བོ་དེ་ལ་ཆི་རེད་ཟེར་ན། ཁི་གེ་མཚོན་གི་ཆི་རེད་ཟེར་ན་བརྡེག་གོ་གི། མདའ་བ་ལྟར་སྟོན་ན་གཡས་རོགས་བྱེད་དགོས་ག། ཡང་ཁ་ཡི་ཆི་རེད་ཟེར་ན་བ་གི་སྐྲག་གི་ཆི་རེད་ཟེར་ན་བ་གི་ད་འདར་གོ་ནོ་གི་ཐང་ནས། ལུས་འདར་གོ་གི་ར། འདི་སྐྲག་ནི་མ་རེད། ཁི་གེ་ཆི་རེད་ཟེར་ན་གཡས་རོགས་གི་བྱ་བ་སྣ་ཚོགས་གི་དགྲ་བོ་འདི་ཆི་རེད་ཟེར་ན་སླུ་བྲིད་གོ་ནི་རེད། ད་ཆི་རེད་ཟེར་ན་ལུས་ཕུང་བོ་འདི་ཐམས་ཅད་ཆི་རེད་ཟེར་ན་འདར་རེ། ལག་པ་ཡི་གི་རྐང་བ་འདར་རེ། དེ་གོ་གི་ར། དེ་ཐམས་ཅད་སྐྲག་ནི་མ་རེད། འདི་ཆི་རེད་ཟེར་ན་བ་གི་དགྲ་བོ་ལ་ཆི་རེད་ཟེར་ན་མགོ་སྐོར་གཏོང་གོ་ནི་རེད། བཟུང་ཞིང་བཟུང་ཞིང་མཉན་པ་དང་ཟེར་ཡོད་ག། དགྲ་ཐམས་ཅད་ཆི་རེད་ཟེར་ན་བ་གི་ད་བཟུང་གོ་བཟུང་གོ། འདི་ཕམ་པར་རྒྱབ་དང་གན་ནར་རྒྱབ། གན་ཕམ་པར་རྒྱབ་དང་ཆི་རེད་འདི་རྒྱབ། དེ་ཁས་ཆི་རེད་ཟེར་ན་གཅིག་རེ་གཅིག་རེ་ཡིན་ནས་བཟུང་ཆི་རེད་ཟེར་ན་ལྷག་པར་ཉེ་བར་མཉན་པ། ད་དགྲ་ཕྱོགས་དགྲ་མང་སོ་དེ་ཆི་རེད་ཟེར་ན་བ་གི་ཐག་ཇེ་ཉེ་ར་ཇེ་ཉེ་ཆི་རེད་ཟེར་ན་བསྟེན་གོ་གི། ད་ཆི་རེད་ཟེར་ན་ཁ་ནང་ནས་དཔའ་བོ་དེ་ཐམས་ཅད་ཀྱི་ཆི་རེད་ཟེར་ན་ཁ་ནང་ནས་ངག་ཅི་ལྟ་བུ་སྒྲོག་གོ་གི་བ་ཟེར་ན། ད་ཀྱེ་ཀྱེ་ཟེར། ཁྱོད་ཤི་གི་འདུག་རྒྱུ་མིན་ནང་ཅང་གོ། ཧང་ཧང་ཅང་གོ། ཆོམ་ཆོམ་ཅང་གོ། འདི་ལྟ་བུ་གི་སྒྲ་འདི་ཆི་རེད་ཟེར་ན་སྒྲོག་གོ་གི། གང་ལས་སྒྲོག་གོ་གི་ཟེར་ན། སོ་བར་ན་ཆི་རེད་ཟེར་ན་འཁྱག་འོང་གི། སྤོ་ལངས་ཁྱེར་སོང་ཆི་རེད་ཟེར་ན། ཁྲག་གི་རྒྱུན་དུ་འཛག་པ་དང་ལྡན་པའི་སོ་གི་བར་འདི་ནས་ད་ཆི་རེད་ཟེར་ན། སོ་འཆའ་གོ་ནོ་གི་སྒྲ། འདི་ཆི་རེད་ཟེར་ན་འབྱིན་གོ་གི། ངག་ནས་ཆི་རེད་ཟེར་ན་ཀྱེ་ཀྱེ་དང་ཧང་ཧང་དང་ཆོམ་ཆོམ་ལ་སོགས་པའི་ཆི་རེད་ཟེར་ན་སྒྲ་དྲག་པོ་འདི་སྒྲོག་གོ་གི། དེ་ཐམས་ཅད་ཆི་རེད་ཟེར་ན་བ་གི་ཁྲག་རྒྱུན་འདི་བ་གི་ཁོང་ཁྲོ་ལངས་ཁྱེར་སོང་སོ་གི་བར་ན་ཆི་རེད་ཟེར་ན་ཁྲག་གི་མར་ར་འབབ་གོ་ནོ་གི། ཁྲག་ཡོང་གོ་ནོ་གི་སོ་བར་དུ་ནས་ད་ཆི་རེད་ཟེར་ན་དཔའ་སྒྲ་དྲག་པོ་འདི་བ་གི་སྒྲོག་གོ་གི། ཡ་ལེ་ལེ་ཟེར་ཡོད་ག། ཡ་ལེ་ཟེར་གོ་ནོ་ཆི་རེད་ཟེར་ན་མཚོན་ཆ་གི་མྱིང་རེད། གོ་མཚོན་གི་མྱིང་རེད། མཚོན་ཆ་ཐམས་ཅད། མཚོན་ཆ་གི་ཚོགས་དེ་ཐམས་ཅད་ཆི་རེད་ཟེར་ན་དངུལ་དཀར་གྱི་དྲི་མེད་མེ་ལོང་བཞིན་དུ་འབར། དངུལ་དཀར་པོ་གི་ཆི་རེད་ཟེར་ན་དྲི་མ་མེད་པའི་མེ་ལོང་བཞིན་དུ་ད་འོད་ལམ་ལམ་ལམ་ཆི་རེད་ཟེར་ན་ཡོད་གོ་གི། ད་ཆི་རེད་ཟེར་ན་མིག་གིས་ལྟ་བས་མི་བཟོད་པ་འདི་མོ་ཟིག་རེད། དངུལ་གྱི་ཐིགས་པ་རྒྱས་པ་ཡིས། གསེར་ལྡན་མ་ལ་བསང་གཏོར་བྱེད་ཟེར་གོ། ད་ཆི་རེད་ཟེར་ན་ལུས་འདི་ཆི་རེད་ཟེར་ན་ད་ཧ་ར་ཐལ། དགྲ་བོ་དང་ཆི་རེད་ཟེར་ན་འཐབ་རྩོད་ཡེ་ཁྱེར་སོང་བ་ད་རྔུལ་ཆུ་གིས་ཆི་རེད་ཟེར་ན་གང་སོང་ཟིག། རྔུལ་ཆུ་གི་ཐིགས་པ་འདི་གི་ཟེགས་མ་དེ་ཐམས་ཅད་ད་ས་འཐོར་སོང་བས། གསེར་ལྡན་མ་ཡིན་ན་ས་གཞི་ར། ས་གཞི་ཆེན་པོ་གི་ཆི་རེད་ཟེར་ན་ངོས་ལ་ད་ཆི་རེད་ཟེར་ན་བསང་གཏོར་གོ། བསང་ཕུད་གོ་ནི་འདྲ་མོ་རེད། བསང་ཆུ་ཡ་ར་ཆི་རེད་ཟེར་ན་མཆོད་ཀ། དེ་གི་ཐང་ནས་ད་ཆི་རེད་ཟེར་ན་ལུས་གི་རྔུལ་ཆུ་འབབ་གོ་ནོ་འདི་གི་ཆི་རེད་ཟེར་ན་ཟེགས་མ་འདི་ཁ་གི་ད་ཆི་རེད་ཟེར་ན་ས་གཞི་ཆེན་པོ་ཆི་རེད་ཟེར་ན་བསང་གཏོར་གོ་ནི་འདྲ་མོ་རེད་ཟེར་གོ་ནི། རབ་ཏུ་ཚོ་རྣམས་ཟེར་ག། ད་ཤ་རྒྱགས་པ་ལུས་པོ་ཚོན་པོ་འདི་ཐམས་ཅད་ད་ཧ་ར་ཚུར་ར་རྒྱུག་ཁྱེར་སོང་བ་ད་དབུགས་འགག་ཁྱེར་སོང་བས། དབུགས་འགག་ད་ཆི་རེད་ཟེར་ན་ས་ལ་ཆི་རེད་ཟེར་ན་འགྲེ་ལོག་བྱས་ནས་ཆི་རེད་ཟེར་ན་ས་བ་གི་མར་ར་ལོག་གི་ད་གི། ས་ལ་འགྲེ། དེ་ནས་ཆི་རེད་ཟེར་ན་བ་གི་སྡར་མ་ཆི་རེད་ཟེར་ན་ཧ་ར་བྲོས་ནས། ད་དེའི་ནང་ན་ཆི་རེད་ཟེར་ན་གཡུལ་ངོ་ན་ཚང་མ་དཔའ་བོ་ཡིན་པའི་ངེས་པ་མེད་ཀ། དེའི་ནང་ན་ཡང་ཆི་རེད་ཟེར་ན་ལྕགས་ཤོར་ཁ་ཁེར་ཡོད་ཀྱི་ར། ལྕགས་ཤོར་རིགས་གིས་ཆི་རེད་ཟེར་ན་ཧ་ར་འབྲོ་གོ་ནོ་གི་ཆི་རེད་ཟེར་ན་གདོང་དང་། དཔའ་བོ་ཆི་རེད་ཟེར་ན་ཚུར་ར་བ་གི་གཡུལ་དུ་ཞུགས་གི། ཚུར་ར་ཡོང་གོ་ནོ་གི་ཆི་རེད་ཟེར་ན་གདོང་བ་གཉིས་ཀ་ཆི་རེད་ཟེར་ན་རྒྱབ་གཅིག་ག་ཁེལ་སོང་བས། རྒྱབ་གཅིག་ག་ཁེལ་སོང་བ་ད་ཆི་རེད་ཟེར་ན་ཐལ་ལྕག་གཏོང་ནོ་གི་སྒྲ། འདི་ལྟ་བུ་གི་ཆི་རེད་ཟེར་ན་སྒྲ་གྲག་གོ་གི། ཕག་རྡོག་གི་ཆི་རེད་ཟེར་ན་སྒྲ་ཆེན་པོ་འདི་ཁ་གི་ད། ནམ་མཁའ་གི་ངོས་ཀུན། མཁའ་དབྱིངས་གི་ཆི་རེད་ཟེར་ན་ངོས་འདི་ར་ཆི་རེད་ཟེར་ན་ད་ཕྱི་གི་ཆི་རེད་ཟེར་ན་བ་གི་རེ་ལ་གཏོར་རེ་ཆི་རེད་ཟེར་ན་འགྱོ་གོ་ནོ་ལྟ་བུ་རེད། སོ་ལྡན་ནི་གླང་པོ་ཆེ་གི་ཆི་རེད་ཟེར་ན་ཚོགས་ར། གླང་པོ་ཆེ་གི་ཆི་རེད་ཟེར་ན་ཚོགས་འདི་ཐམས་ཅད་ཆི་རེད་ཟེར་ན་ཁོང་ཁྲོ་ལངས་ངེས། ཁུར་གི་ཆི་རེད་ཟེར་ན་སྣ་ཞགས་འདི་ད་ཆི་རེད་ཟེར་ན་བ་གི་རིང་ང་ཡི་བརྐྱངས་ཡོད་གི། བརྐྱངས་ཆེན་པོ་དེ་གི་ཆི་རེད་ཟེར་ན་ཁུ་ཁའི་བར་ལ་ཆི་རེད་ཟེར་ན་དགྲ་བོ་རིགས་གིས་བཟུང་བཏང་། དགྲ་བོ་རིགས་གིས་བཟུང་ཁྱེར་སོང་ད། ད་འུ་དེ་རྡོ་ཧན་ཧན་ནས་ཆི་རེད་ཟེར་ན་ད་ཧ་ར་ཆི་རེད་ཟེར་ན་འཕངས་བཏང་ཟིག། འཕངས་བཏང་ཁྱེར་སོང་རྒྱང་རིང་བོ་ཆི་རེད་ཟེར་ན་བ་གི་འཕངས་གོ་གི། དེ་ཐམས་ཅད་ཆི་རེད་ཟེར་ན་ལྷ་ཐམས་ཅད་གི་མདུན་ས་བ་གི་ཡར་ནམ་མཁའི་རི་གོང་བ་ད་ཡར་འཕངས་བཞག་གི། གླང་པོ་ཆེ་ཁྲོས་ཁྱེར་སོང་ཆི་རེད་ཟེར་ན། དགྲ་བོ་ཆི་རེད་ཟེར་ན་སྣ་ཁུག་ག་ཆི་རེད་ཟེར་ན་ཚུར་ར་བཙིར་བཏང་ངས། དེ་ནས་ཡར་རྒྱང་གི་ནམ་མཁའ་ཟོ་བ་གི་འཕངས་བཞག་གི། ནམ་མཁའ་ཆི་རེད་ཟེར་ན་ལྷ་གི་མདུན་ས་ནམ་མཁའ་ཆི་རེད་ཟེར་ན་འཕངས་བཏང་ཟིག། དེ་ཁེར་ཆི་རེད་ཟེར་ན་གསོད་གོ་ནི་ར་ཡོད་གི་ཟེར། དཔའ་བོ་འགའ་ཞིག་ཆི་རེད་ཟེར་ན། ད་ཕ་རོལ་གི་དགྲ་བོ་དེ་ཆི་རེད་ཟེར་ན་ཞེ་གི་ཁོང་ཁྲོ་ལངས། ཞེ་སྡང་ལངས་ནོ་གི་དབང་གིས་ད་ཆི་རེད་ཟེར་ན། ཚེ་ཕྱི་མ་འགྱོ་རྒྱུ་གི་སེམས་གི་དམྱལ་བ་ཡོད་ཀ། སེམས་གི་དམྱལ་བ་གི་མེ་དྲག་པོ་ད་ཆི་རེད་ཟེར་ན། ད་ལྟ་ཉིད་ནས་ཆི་རེད་ཟེར་ན་རང་གིས་སྲེག་རྒྱུ་གི་ཆེད་དུ་འབད་དགོས་ཟེར། ད་ང་ད་སྲེག་པ་དང་ཟེར་བ་གི་རང་གི་ཁོང་ཁྲོ་བ་གི་མེ་ལ་ཆི་ན་ཁོང་ཁྲོ་གི་མེ་ལྕེ་གཅིག་གིས་ད་ཆི་རེད་ཟེར་ན། ད་ཁིར་གི་བ་གི་ལུས་ཐམས་ཅད་ཚོ་བ་གི་ཚིག་གི་འཇུག་གོ་ནས། འདི་མོ་གི་ཆི་རེད་ཟེར་ན་ངང་ཚུལ་ཅན་ཟིག་རེད་ཟེར། ད་གཡུལ་ངོ་གི་ཆི་རེད་ཟེར་ན། གནས་ཚུལ་དཔའ་བོ་ཐམས་ཅད་ཀྱི་ཆི་རེད་ཟེར་ན་གནས་ཚུལ་བཀོད་པ་རེད། དེ་ནས་འུ་ཆོས་སྙན་ངག་གི་རྒྱན་བཤད། འདི་ནས་རྐང་བ་དང་པོ་ར་ཆི་རེད་ཟེར་ན་གཉིས་པ་གཉིས་ཀ་ཡོན་ཏན་རང་བཞིན་བརྗོད་པའི་རྒྱན་རེད། དེ་ནས་གསུམ་པ་བཞི་བ་ལྔ་བ་འདི་ཆི་རེད་ཟེར་ན། དོན་གཞན་བཀོད་པའི་རྒྱན་གྱི་ནང་ནས་ཆི་རེད་ཟེར་ན་འགལ་བའི་ལས་ཅན་གྱི་དོན་གཞན་བཀོད་པའི་རྒྱན་རེད། འདིའི་བར་དུ་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་ནས་དཔའ་བའི་ཉམས་ཀྱིས་ཡང་ཆི་རེད་ཟེར་ན་སྤྲས་ཡོད་གི་རེད། དྲུག་པ་ཡིན་ན་བྱ་བ་རང་བཞིན་བརྗོད་པའི་རྒྱན་རེད། བདུན་པ་ར་བརྒྱད་པ་ཡིན་ན་ཆི་རེད་ཟེར་ན་ཡོན་ཏན་དང་བྱ་བ་རང་བཞིན་བརྗོད་པ། འདི་ལ་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་གི་འཇིགས་རུང་གི་ཉམས་རེད་གི། དགུ་བ་ར་10བ་གཉིས་ཀ་ཆི་རེད་ཟེར་ན་ཆོས་དཔེ་རེད། 11པ་ར་12པ་གཉིས་ཀ་ཆི་རེད་ཟེར་ན་སེམས་མེད་རབ་རྟོག་གི་རྒྱན་རེད། རྐང་བ་13པ་ཆི་རེད་ཟེར་ན། རིགས་ར་བྱ་བ་རང་བཞིན་བརྗོད་པའི་རྒྱན་གཉིས་ཀ་འདྲེས་མ་རེད། 14 15 16འདི་གསུམ་པོ་ཆི་རེད་ཟེར་ན། བྱ་བ་རང་བཞིན་བརྗོད་པའི་རྒྱན་རེད། 17པ་ཡིན་ན་ངེས་པའི་དཔེ་རེད། ཤོ་ལོ་ཀ་འདི་ཆི་རེད་ཟེར་ན་དཔའ་བ་དང་། དྲག་ཤུགས་ཀྱི་ཆི་རེད་ཟེར་ན་ཉམས་ཀྱིས་ཡང་ཆི་རེད་ཟེར་ན་སྤྲས་ཡོད་གི་ཟེར་རྒྱུ་རེད། དེ་ནས་རྐང་བ་18པ་ར་ཆི་རེད་ཟེར་ན་19པ་འདི་ཆི་རེད་ཟེར་ན་སེམས་ལྡན་རབ་རྟོག་གི་རྒྱན་རེད། 20པ་ར་21འདི་གཉིས་ཀ་ཆི་རེད་ཟེར་ན་དྲག་ཤུགས་ཀྱི་ཉམས་རེད། དེ་ནས་མི་ཚད་གི་ཆི་རེད་ཟེར་ན་སྡང་སེམས་དམྱལ་བ་གི་མེ་གི་གཟུགས་སུ་བཀོད་བཏང་ཟིག་དེ་ནས་བྱུང་གི་གཟུགས་རྒྱན་ཡང་ནང་འདྲེས་གི་ཟེར་རྒྱུ་རེད། ད་ཁིར་གི་རྒྱན་བྱེ་བྲག་ཏུ་ངོས་བཟུང་ན་དེ་མོ་ཟིག་རེད། དེ་ནས་འུ་ཆོས་གཉིས་པ་བཤད། སྲིན་པོ་གི་རྗེ་བོ་བཀུམ་པའི་ཚུལ་ཟེར་འུ་ཆོས་ཁ་ཡིག་ཏུ་བཞག་པ་ལ། འདིའི་ནང་ན་ཡང་ཆུང་ཆུང་ཟིག་གཉིས་ཡོད་གི། དེ་ནས་ཧ་ནུ་མན་ཐ་གིས་ཆི་རེད་ཟེར་ན་ཇོ་བོ་རཱ་མ་ན་ལ་ཆི་རེད་ཟེར་ན་གན་གི་རྟ་མགོ་བཅད་བཏང་ན་ད་སྲིན་པོ་གི་རྗེ་བོ་གན་ཤི་འགྱོ་ནི་རེད་ཟེར། སྔོན་ཆད་ཆི་རེད་ཟེར་ན། ཡབ་ཀྱིས་ཆི་རེད་ཟེར་ན་དབྱངས་ཅན་མ། ལྷ་མོ་དབྱངས་ཅན་མ་ལྕེ་ལ་བཀུག་བསྡད་དང་མགྲིན་བཅུ་ལ་རྟ་མགོ་མ་བཅད་ཀྱི་བར་དུ་མི་འཆི་ཟེར་མོ་གི། འཆི་བ་མེད་པའི་དངོས་གྲུབ་ཀྱི། དེ་མོ་ཟིག་བྱིན་ཡོད་ནི་ར། དེ་ནོ་ཀྱང་གི་ད་ཁྱོས་གན་གི་རྟ་མགོ་ཆོད་ལ་བཏང་ད་ཆི་རེད་ཟེར་ན་ད་གན་ཤི་འགྱོ་ནི་རེད་ཟེར་ཇོ་བོ་རཱ་མ་ན་ལ་གཏམ་དུ་བདེན་པ། གཉིས་པ་ནི་ཆི་རེད་ཟེར་ན་རཱ་མ་ན་གི་མདའ་དེ་ཁ་གིས་ཆི་རེད་ཟེར་ན་སྲིན་པོ་གི་རྗེ་བོ་བསད་ལས། ཁིར་གི་རྣམ་ཤེས་ཆི་རེད་ཟེར་ན་མཐོ་རིས་སྐྱེ་བ། དེའི་ཞོར་དེ་ར་ཆི་རེད་ཟེར་ན་བ་གི་ལས་ལ། ཚེ་འདི་གི་ཚེ་སྔོན་མ་གི་ལས་འདི་ལ་ལྡོག་ཐབས་མེད་པའི་ཚུལ་བསྟན་པ་འདི་མོ་ཟིག་དོན་ཚན་འདི་མོ་ཟིག་ཡོད་གི། དེའི་ནང་གི་དང་པོ་ཡིན་ན་ཆི་རེད་ཟེར་ན། ཧ་ནུ་མན་ཐ་གིས་རྟ་མགོ་བཅད་ན། སྲིན་པོ་གི་རྗེ་བོ་ཤི་རྒྱུ་རེད་ཟེར་བ་གི་གཏམ་འདི་ཇོ་བོ་རཱ་མ་ན་ལ་བསྙད་པའི་ཚུལ་རེད། གང་ཚེ་རང་གི་ཕ་ཡིས་བྲོས། གོམ་པ་དམར་སེར་ཅན་དབང་གིས། མགྱོགས་འགྲོས་མགོ་བྲལ་སྒྲ་སྒྲོགས་ནི། འཆི་བར་འགྱུར་བ་དེ་དེ་སྙེད། གན་གི་སི་ཁྲོན་དཔར་མ་ངོ་ན་ཆི་རེད་ཟེར་ན་ཡིག་ནོར་གཉིས་ཡོད་གི། མགྱོགས་འགྲོས་དེ་ཟེར་འ་ག་ར་བཏགས་འགྲ་ན་རོ་འགྲོ་ས་བཞག་འགྲོས་ཡོད་ག། གན་གི་བྱེད་སྒྲ་གན་ནོར་སོང་ནི་རེད། འགྲེ་སྒྲ་འཇོག་གི་ནི་རེད། འ་ག་ར་བཏགས་འགྲ་ན་རོ་འགྲོ་འ་གི་གུ་འགྲོས་རེད། འཆི་བར་གྱུར་བ་དེ་ཟེར་ཆི་རེད་ཟེར་ན་གྱུར་བཞག་གོ་ག། གན་འཆི་བར་འགྱུར་བ་ཟེར་གོ་ནི་རེད། འ་ག་ཡ་བཏགས་འགྱ་ཞབས་ཀྱུ་འགྱུ་ར་བཞག་འགྱུར་འགྲོ་གོ། སྔོན་འཇུག་འ་ཟིག་ཆད་སོང་ནི་གན་ནི། འཆི་བར་འགྱུར་བ་དེ་དེ་སྙེད་ཟེར་གོ་ནོ། དེའི་ནང་དོན་ཆི་རེད་ཟེར་ན་གང་ཚེ། སྔོན་ཆད་ཆི་རེད་ཟེར་ན་སྲིན་པོ་གི་རྗེ་བོ་མགྲིན་པ་བཅུ་པ་འདི་གིས་འཆི་བ་མེད་པའི་དངོས་གྲུབ་འདོད་ལས་བསྡད་དང་ཨེ། འཆི་མེད་ཀྱི་དངོས་གྲུབ་དེ་དཀའ་བ་ཆེན་པོ་གིས་ཆི་རེད་ཟེར་ན་སྒྲུབ་པའི་དུས་དེ་ན། གང་གི་ཚེ་དེ་ན། རང་གི་ཡབ་ཆེན་དང་རང་གི་ཕ་ཆི་རེད་ཟེར་ན་ལྷ་ཆེན་དབང་ཕྱུག་གིས། ད་གཏམ་གྱི་གྲོས་གང་དང་གང་མཆིས་པ་ལ། ཁི་གི་ལྷ་ཆེན་དབང་ཕྱུག་གིས་ཆི་རེད་ཟེར་ན་གྲོས་ཆི་ཟིག་གོ་གི། གཏམ་ཆི་ཟིག་གསུངས་ཟིག། འདི་ཐམས་ཅད་ཆི་རེད་ཟེར་ན་ད་ཁི་གིས་གོ་ནི་ར། སྤྲེའུ་ཧ་ནུ་མན་ཐ་གིས། འོ། དེ་ནོ་ཀྱང་གི་དེ་ཐམས་ཅད་ལ་གོམས་པ་ཆེ་བ། དེ་ཐམས་ཅད་ལ་ཆ་རྒྱུས་ཤིན་ཏུ་ཆེ་གི་ཟེར་གོ་ནི། ཆ་རྒྱུས་ཤིན་ཏུ་ཆེ་ནོ་གི་ཆི་རེད་ཟེར་ན་དམར་སེར་ཅན་ཟེར། དམར་སེར་ཅན་ནི་ཆི་རེད་ཟེར་ན་སྤྲེའུ་གི་མྱིང་རེད། དམར་སེར་ཅན་སྤྲེའུ་ཧ་ནུ་མན་ཐ་ཟེར་གོ་ནོ་འདི་སྐབས་འདི་ལ་དེ་ཟེར་གྱི་རེད། ད་དགའ་བྱེད་ཀྱི་ཆི་རེད་ཟེར་ན་བ་གི་མཐུན་གྲོགས་ར། ཁིར་གི་དགའ་བྱེད་ཀྱི་ཆི་རེད་ཟེར་ན་དཔུང་རོགས་རེད། དེ་ནོ་གི་ཀྱང་གི་ཆི་རེད་ཟེར་ན་རྒྱལ་བོ་དགའ་བྱེད་ལ་ཆི་ཟིག་ཟེར་ཡོད་གི་དེ་ཟེར་ན། ཨོ། སྔོན་ཆད་ཆི་རེད་ཟེར་ན་ཁིར་གི་ཡབ་ལྷ་ཆེན་དབང་ཕྱུག་གིས། སྲིན་པོ་གི་རྗེ་བོ་གི་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་ཀྱི་མཆོག་འདི་བླངས་ཁྱེར་སོང་བས་ཆི་ཟིག་བྱིན་ཡོད་ནི་རེད་དེ་ཟེར་ན། རྟ་མགོ་མ་བཅད་ཀྱི་བར་དུ་མི་འཆི་དེ་ཟེར་དེ་བཤད་ཡོད་ནི་རེད། ད་ཁྱོས་བ་གི་གན་གི་མགོ་རྟིང་མ། ཁི་གི་ཆི་རེད་ཟེར་ན་མགྱོགས་འགྲོ་གི་མགོ་ར། མགྱོགས་འགྲོ་གི་མགོ་ཡིན་ན་རྟ་མགོ་རེད། མགྱོགས་འགྲོ་གི་མགོ་རྟ་མགོ་གན་ཆི་རེད་ཟེར་ན་ཆོད་ལ་གཏོང་བ། ཁི་གི་ཆི་རེད་ཟེར་ན་དེ་དང་བྲལ་ན་ད་སྒྲ་སྒྲོགས་ཟེར་གོ་ནོ་ད་མགྲིན་བཅུ་ར། ཨོ། སྒྲ་སྒྲོགས་འདི་ད་ཆི་རེད་ཟེར་ན་ད་ཤི་འགྱོ་ནི་རེད། ཤི་འགྱོ་ནོ་གི་གཏམ་དེ་ད་ཆི་རེད་ཟེར་ན། གཏམ་དེ་དང་དེ་ཐམས་ཅད་ད་ཆི་རེད་ཟེར་ན་རྒྱལ་བོ་རཱ་མ་ན་ལ་ཚ་བོ་ཡིན་ནས་བཤད་བཏང་ཟིག་ཟེར་གོ་ནོ། ནང་དོན་འདི་རེད། འདི་གི་སྙན་ངག་གི་རྒྱན་ཡིན་ན་ཆི་རེད་ཟེར་ན། རིགས་ར་བྱ་བ་ཡོན་ཏན་བརྗོད་པའི་ཡོན་ཏན་རང་བཞིན་བརྗོད་པ་འདི་ཆོ་རེད། དེ་མིན་དེ་གཞན་པ་གི་ཆི་རེད་ཟེར་ན་འཁྱོག་བརྗོད་ཀྱི་རྒྱན་ཅང་མེད་གི། དེ་ཆུང་ངུ་དང་པོ་རེད། དེ་ནས་འུ་ཆོས་ཆུང་ངུ་གཉིས་པ་བཤད། ཆུང་ངུ་གཉིས་པ་ཡིན་ན་ཆི་རེད་ཟེར་ན་རཱ་མ་ན་གི་མདའ་གིས་སྲིན་རྗེ་བསད་ལས་ཆི་རེད་ཟེར་ན་མཐོ་རིས་ནས་སྐྱེས། ད་ལས་དབང་དེ་ལ་ཆི་རེད་ཟེར་ན་ལྡོག་ཐབས་མེད་གི་ཟེར་གོ་ལ། གཞུ་འཛིན་དབང་པོ་རཱ་མ་ནས། གཞུ་རྒྱུད་མཐེབ་ལོང་སྦྱོར་བ་བྱས། མཚོན་གྱི་ལྷ་ཡི་མཚོན་རྣོན་ནི། མཆོག་གི་འདྲེན་བྱེད་རྫུ་འཕྲུལ་འཛིན། རྔ་ཡབ་གླིང་རྗེ་མཐོ་རིས་ཀྱི། ཐེམ་སྐས་ཞབས་ཀྱིས་བསྟན་པ་ཐོབ། བ་ཤི་ཁྲ་ཡི་དུས་སྦྱོར་ནི། བསླུ་མེད་རིག་པར་ངེས་པ་བྱས་ཟེར་གོ་ནོ་གན་རེད། འདི་སི་ཁྲོན་དཔར་མ་ནང་ན། གན་གི་གཞུ་འཛིན་དབང་པོ་རཱ་མ་ནས་ཟེར་འབྲེལ་སྒྲ་རྒྱབ་ག། གན་ཆི་རེད་ཟེར་ན་བྱེད་སྒྲ་རྒྱག་གོ་ནི་རེད། དེའི་གོ་དོན་ཆི་ཟིག་རེད་དེ་ཟེར་གྱི་ན། ཚན་པ་འདི་གི་ཤོ་ལོ་ཀ་འདི་གི་ཆི་རེད་ཟེར་ན་གོ་དོན་ཆི་ཟིག་རེད་དེ་ཟེར་ན། དེའི་ཚེ་དེ་ལ་ཟེར་གྱི་རེད། མདའ་གཞུ་འཛིན་པའི། མདའ་གཞུ་འཛིན་པའི་ཆི་རེད་ཟེར་ན་དབང་པོ། རྒྱལ་པོ་རཱ་མ་ན་འདི་གིས། སྤྲེའུ་ཧ་ནུ་མན་ཐ་གིས་བཤད་གོ་ནོ་གི་གཏམ་དེ་ཆི་རེད་ཟེར་ན་གོ་ཁྱེར་སོང་བས། ཨོ། ད་ངོ་མ་དེ་མོ་ཟིག་ཡིན་ཚ་གི། ད་གན་གི་རྟ་མགོ་གཅོད་ལ་དང་དེ་འདོད་ཁྱེར་སོང་བས། རང་གི་ཆི་རེད་ཟེར་ན་དམ་བཅའ་གསུམ་དང་ལྡན་པའི་ཆི་རེད་ཟེར་ན་མདའ་བོ་ཆེ། དམ་བཅའ་གསུམ་ལྡན་གི་ཆི་རེད་ཟེར་ན་མདའ་མོ་ཡིན་ན་ཆི་རེད་ཟེར་ན། འཕངས་ཚད་ཕོག་པས་ཁྱབ་པ་ཟེར། ཕོག་ཚད་ཤི་བས་ཁྱབ་པ་ཟེར། ཤི་ཚད་མཐོ་རིས་སུ་སྐྱེ་བས་ཁྱབ་པ། འདི་མོ་གི་ཆི་རེད་ཟེར་ན་དམ་བཅའ་གསུམ་ལྡན་གི་མདའ་ཟིག་ཡོད་ནི་ར་ཁིར་གི། མདའ་དེ་ད་བླངས་ཁྱེར་འོང་བས། བླངས་ཡོང་བས་ཆི་རེད་ཟེར་ན་མཐེབ་རྩེ་ལ་ཆི་རེད་ཟེར་ན་སྤྲད་བཏང་ཟིག། མཐེབ་རྩེ་གི་ཤུགས་ལས་བྱུང་བའི་ཆི་རེད་ཟེར་ན་མཐེབ་ལོང་གི་སྦྱོར་བ་འདི་ཡིན་ཟིག། དེ་ཁྱེར་སོང་བས་མཚོན་གྱི་ལྷ་ཟེར་གོ་ནོ། མཚོན་གྱི་ལྷ་ཡིན་ན་ཆི་རེད་ཟེར་ན་ལས་ཀྱི་གཤིན་རྗེ་ར། མཚོན་ཟེར་གོ་ནོ། མཚོན་གྱི་ལྷ་ཡིན་ན་གཤིན་པོ་གི་རྒྱལ་པོ་རེད། ཤི་བོ་ཐམས་ཅད་ཀྱི་རྒྱལ་པོ་ར། གཤིན་པོ་གི་རྒྱལ་པོ་འདི་ཆི་རེད་ཟེར་ན་མཚོན་ཆ་རྣོན་པོ་དེ་ལྟ་བུ་གི། ལས་ཀྱི་གཤིན་རྗེ་གི་མཚོན་ཆ་རྣོན་པོ་དེ་ལྟ་བུ་ད་ཆི་རེད་ཟེར་ན་འཕངས་བཏང་ཟིག། གང་འཕངས་བཏང་ཟིག་ཟེར་ན། སྲིན་པོ་གི་ཆི་རེད་ཟེར་ན་རྒྱལ་པོ་ལང་ཀ་མགྲིན་བཅུ་གི་མགོ་བོ་སྟེང་མ་ཆི་རེད་ཟེར་ན་རྟ་མགོ་དེ་གཏད་ལས་ད་ཆི་རེད་ཟེར་ན་འཕངས་བཏང་ཟིག། དེ་འཕངས་ཁྱེར་སོང་ཆི་རེད་ཟེར་ན་སྲིན་པོ་གི་ཆི་རེད་ཟེར་ན་རྒྱལ་པོ་གི་ལུས་ཀྱི་ཆ་གཞན་དག་ཆི་རེད་ཟེར་ན་གང་ར་མ་ཕོག་ཟིག། མ་གནོད་ཟིག། མ་གཡོ་མ་གཟིར་མ་ཆོག་ཁར་ཆི་རེད་ཟེར་ན་ཐད་ཀར་གང་ང་སོང་ཟིག་ཟེར་ན་རྟ་མཆོག་གི་མགྲིན་པ་དེ་ལ་ཆི་རེད་ཟེར་ན་ད་ཕོག་སོང་ཟིག། དེ་ལྟ་བུའི་ཆི་རེད་ཟེར་ན་རྫུ་འཕྲུལ་འཛིན་པའི་སྐལ་བ་ཐོབ་བཏང་ཟིག་ཟེར་གོ་ནོ། མཆོག་གི་མགྲིན་འཁྱུད་རྫུ་འཕྲུལ་འཛིན་ཟེར་གོ་ནོ། དེ་རྟ་མཆོག་གི་མགྲིན་པ་འདི་ད་འཁྱུད་བཏང་ཟིག། གང་འཁྱུད་ཟིག་ཟེར་ན་དམ་བཅའ་གསུམ་ལྡན་གྱི་མདའ་མོ་དེ་འཁྱུད་བཏང་ཟིག། དེ་ལྟ་བུའི་ཆི་རེད་ཟེར་ན་རྫུ་འཕྲུལ་འཛིན་པའི་སྐལ་བ་ཐོབ་སོང་ཟིག།